ଆଗୋ ରାଧା ଚନ୍ଦ୍ରସେନ ଦୁଇ ବିବାହ ହୋଇଥିଲ କି ନାଇଁ ଗୋ, ବିବାହ ହୋଇଥିଲ କି ନାଇଁ? ରାଧା ଚନ୍ଦ୍ରସେନ ଦୁଇ ବିବାହ ହୋଇଥିଲ କି ନାଇଁ ଗୋ, ବିବାହ ହୋଇଥିଲ କି ନାଇଁ? ଏ ବାବୁ, ଯଦି ମୋର୍ ମାଇ ଆର୍ ମୋର୍ ମାମୁ ବିହା ହେଇଛନ୍, ହଁ। କେନ୍ କଥା କହେବେ? ହଁ, ହଁ। ସଖା ହୋ, କାଣା ଅଛେ ବାବୁରେ? ଆର୍ ଯଦି ବିବାହ ହେଲ କେନେ ବସି, ମାଇ ଗୋ ମଦାଳସୀ। ଯଦି ବିବାହ ହେଲ କେନେ ମଦାଳସୀ। କଥାଟେ ମୋ, କଥାଟେ ମୋ, କଥାଟେ ମୋର୍ କହ ହସି ହସି। କାଁ ବଲବା ହାଜିନ କା? କାଁ ବଲବା? ଧରି କରି କୁତକୁତାତି, ଧରି କରି କୁତକୁତାତି, ଧରି କରି କୁତକୁତାତି, ଧରି କରି କୁତକୁତାତି ବଲବା। ମାମୁଁ ଗୋ, ଜହ ନାଇଁ କୁତକୁତାବ ଆମ ନନୀ ହସରିଟା ଟିକେ। ବତରେ, ବତରେ। ସତେ କାଏଁ? ହଁ, ବତରେ, ବତରେ ଯିବା। କୁତକୁତାତି, କୁତକୁତାତି, କୁତକୁତାତି ବଲବା। ସତେ କହେଲା ଗୋ। ବାବୁରେ। ଯଦି ମାଇ ଘରେ ବିହା ହେଇଛନ୍, କେନ୍ ମାସେ ବିହା ହେଇଥିଲେ, କାଏଁ ଦିନ ବିହା ହେଇଥିଲେ, କେନ୍ ତିଥି ଲାଗିଥିଲା, କେନ୍ ନକ୍ଷତ୍ର ଲାଗିଥିଲା, ଇଟା କହେବ। ହେ କଥା ମାନେ କିଏ ସୋର କରିଥିସି ଯେ ଆର୍ କହେସି କାଁ କହ ତ? ନାଇଁ କାନ, ନାଇଁ କାନ। ଦେଖ କେନ୍ତା ନାଇଁ ହେଲା କଥା ମାନେ ପଚରଉଛନ୍ ଜି। କାନ୍ଦଲେ ହେବା କେଁ? 250 500। ହଁ ଭାଇ। ଆର୍ ତମେ ପଚରାଲ ହସି ହସି, ଆମେ ପଚରାଲେ କାନ୍ଦସ। କହ, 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 ଏତନା, ଏତନା, କେତନା କଲେ ଗୋ ପିଲା? ତମର ଏନ୍ତା ଆମେ ଡରମୁ ବୋଲଛ। କିଏ ଚାଖନା କଲା? କିଏ କଲା? କିଏ କଲା? ସଞ୍ଜୀବ କରିଦେଲେ। ସଞ୍ଜୀବ କରବାଟା ଛାଡ଼, ତୁଇ କେତେ କରିଛୁ ଚାଖନା କହ। ମୁଇଁ ତିନ୍ ଥର କରିଛି। ତିନ୍ ଥର କରସି। ବାବୁରେ, ଆର୍ କି ମାସ କେଉଁ ପକ୍ଷରେ, ଆର୍ ନିର୍ବନ୍ଧ କେଉଁ ତିଥିରେ ଗୋ, ନିର୍ବନ୍ଧ କେଉଁ ତିଥିରେ? କି ମାସ କେଉଁ ପକ୍ଷରେ, ନିର୍ବନ୍ଧ କେଉଁ ତିଥିରେ ଗୋ, ନିର୍ବନ୍ଧ କେଉଁ ତିଥିରେ? ସେ କଥା ସନ୍ଦେହ ଲାଗେ ବେଶୀ ବେଗ ମଦାଳସୀ। ସେ କଥା ସନ୍ଦେହ ଲାଗେ ବେଶୀ ବେଗ ମଦାଳସୀ। କଥାଟେ ମୋ, କଥାଟେ ମୋ, କଥାଟେ ମୋର କହ ହସି ହସି। କଥାଟେ ମୋ, କଥାଟେ ମୋ, କଥାଟେ ମୋର କହ ହସି ହସି। ମାଇ ଗୋ, ଆର୍ ଗୁଟେ ଫେର୍ ମନେ ପଡୁଛେ। ଫେର୍ କାଣା ପଚରାବ? ଆର୍ ଡାଉଟ ଲାଗୁଛେ। କାଣା ଗୋ? ଆଗୋ ଅଧମ ବିପିନ ଭାସେ। ଆର୍ କଥାଟେ ମୋର୍ ସନ୍ଦେହ ଆସେ ଗୋ। ଆର୍ କଥାଟେ ମୋର୍ ସନ୍ଦେହ ଆସେ। ବାବୁରେ, ମତେ ଡାଉଟ ଲାଗୁଛେ। ମୁଇଁ ବି କ୍ଲିୟର କରମି ନାଇଁ କେଁ? ଆଗୋ ଅଧମ ବିପିନ ଭାସେ। କଥାଟେ ମୋର୍ ସନ୍ଦେହ କଥାଟେ ମୋର୍ ସଙ୍ଗେ ଆସେ। ପଦମ ବିପିନ ବାସେ। କଥାଟେ ମୋର୍ ସଙ୍ଗେ ଆସେ ଗୋ, କଥାଟେ ମୋର୍ ସଙ୍ଗେ ଆସେ। କେନ୍ କଥା ମତେ ଡର ଲାଗୁଛେ ଜାନଛୁ? କେନ୍ କଥା? କାଣା ସନ୍ଦେହ ଆସୁଛେ? ଖାଲି ବିହା ହେଲେ ନି ଚଲେ। ସେଟା ପଚରା। ନାଗ ନାଡ଼ି ଫିଟାବାକେ ପଡ଼ସି। ହଁ, ହଁ। ଖଡ଼ି ଦେଖେଇ କରବୁ। ହଁ। ସେ ନାଁ ମାନେ ସୁଝିଲେ ଯାଇ, ରାଶି ମାନେ ସୁଝିଲେ ଯାଇ, ହଁ, ହଁ। ତାପରେ ତ ବିହା ହେସନ୍। ହେ ଦୁହେକର ରାଶି କାଣା କାଣା ଥିଲା ରେ ପଚରା। ହେଟା ପଚରାମି ନି କାଁ? ଆଗୋ ରାଧା ଚନ୍ଦ୍ରସେନା କେଉଁ କେଉଁ ରାଶି ମାଇ ଗୋ ମଦାଳସୀ? ରାଧା ଚନ୍ଦ୍ରସେନା କେଉଁ କେଉଁ ରାଶି ମାଇ ଗୋ ମଦାଳସୀ? କଥାଟେ ମୋର୍, କଥାଟେ ମୋର୍, କଥାଟେ ମୋର୍ କହ ହସି ହସି। କଥାଟେ ମୋର୍, କଥାଟେ ମୋର୍ କହ ହସି ହସି। ମାଇ ଗୋ। ଓ। ତରା ତରା ଯାଇକରି କାନ୍ଦଲା ନି ହଏ ଅଛେ। ହେଟା କହେବାକେ ପଡ଼ବା। ନନି ଲୋ। କେନ୍ତା ନାଇଁ ହେଲା କଥା ମାନେ ପଚରଉଛନ୍ ଦେଖ ତ। ସେ ତମର ଦାଦା ଆର୍ ମୁଇଁ ସେ ଯେନ୍ ବିହା ହେଇଥିଲୁ, କେନେ ବିହା ହେଇଥିଲ, କାଣା କରିଥିଲ, ବେଦି କେନ୍ ହେଇଥିଲା, କେନ୍ ତିଥି, କେନ୍ ବାର, କେନ୍ ନକ୍ଷତ୍ର ଥିଲା। ହଁ। ଆର୍ ତମର ଦାଦା ରାଶି କାଣା, ମୋର୍ ରାଶି କାଣା, ସବୁ ପଚରଉଛନ୍ ଦେଖ ତ ଯେ। ତମେ କେନ୍ତା ହାତ ବେଲେ ଇଚରେ ଇଚରେ ପଚରଉଥିଲ। ଅଲଗାଟା ତ ମୋର୍ ମନେ ନାଇଁ ନ। ହଁ, ହଁ। ହେଲେ କେନ୍ କେନ୍ ରାଶି ଯେ ହେଟା ମୋର୍ ମନେ ଅଛେ ଲୋ। କହିଦିଅ ଯଦି ମନେ ଅଛେ। ହଁ। ବାବୁ ଗୋ। ହଁ। ମୋର୍ ଦାଦାର ରାଶି ହେଲା କଲାଟା ଗୋ ପିଲା। ହଁ। ଆର୍ ମୋର୍ ବୋଉର ରାଶି ଧଲାଟା। ଏକ ନମ୍ବର, ତୁଇ ପୁରା ଫାର୍ଷ୍ଟ କ୍ଲାସରେ ଫେଲ କଲୁ। ତମରଟା? ନାଇଁ, ଇଟାଟା ଲାଲଟା। ଇ ଫାର୍ଷ୍ଟ କ୍ଲାସରେ ଫେଲ କଲା। ତୋରଟା ପୁରା ଫେଲ। ହଁ। କହ, କହ। ଜଞ୍ଜାଲିଆ ଜଞ୍ଜାଲର ଜାଲେ ଜଞ୍ଜାଲିଆ ଜଞ୍ଜାଲର ଜାଲେ, ଆରେ ଘାଣ୍ଟି କାଏ ମାରୁଛୁ ଗୋ? ହେ ବାବୁ, ଘାଣ୍ଟି କାଏ ହେଉଛୁ ରାଜା ଗୋ? ହେ ମୋର୍ ରାନୀ ରେ। ଆରେ ପିରତି ପିରତି ବୋଲି ତୁଇ ମୋର୍ ମହତ ସାରୁଛୁ। ଆରେ ପିରତି ପିରତି ବୋଲି ତୁଇ ମୋର୍ ମହତ ସାରୁଛୁ। ଜଞ୍ଜାଲିଆ ଜଞ୍ଜାଲ ଜାଲେ। ଜଞ୍ଜାଲିଆ ଜଞ୍ଜାଲ ଜାଲେ। ଜଞ୍ଜାଲିଆ ଜଞ୍ଜାଲ ଜାଲେ, ଘାଣ୍ଟି କାଏ ମାରୁଛୁ ଗୋ? ଏ ବାବୁ, ଘାଣ୍ଟି କାଏ ହେଉଛୁ ଗୋ? ଏ ରାଜା, ଘାଣ୍ଟି କାଏ ମାରୁଛୁ ବାବୁ ଗୋ? ପିରତି ପିରତି ବୋଲି ତୁଇ ମୋର୍ ମହତ ସାରୁଛୁ। ପିରତି ପିରତି ବୋଲି ତୁଇ ମୋର୍ ମହତ ସାରୁଛୁ। ପିରତି ପିରତି ବୋଲି ତୁଇ ମୋର୍ ମହତ ସାରୁଛୁ। ଯେ ନାନୀ ଲୋ, କାଁ ହେଇଛେ ଜାନିଛ? ବସନ ଭୂଷଣ ଆଡ଼ମ୍ବର ଘେନି ମହତ ହୁଏ କି ଜନ? ବସନ ଭୂଷଣ ଆଡ଼ମ୍ବର ଘେନି ମହତ ହୁଏ କି ଜନ? ବିଭିନ୍ନ ରଙ୍ଗରେ ରଞ୍ଜିତ କାଚ କି ହୁଏ ହୀରକ ସଭାଜନ? ସତେ। ନାନୀ ଲୋ, କେନ ଡ୍ରେସ ସାରେ ଘିନି ଆନିକରି ପିନ୍ଧି ଦେଇଛନ୍। କେନର ବାଡ଼ିରେ ବେଟି ଆନିଛନ୍ ଆର୍ ବଂଶୀ କରିଛନ୍। ହଁ। କେନର ମଜୁର ଝାଲିରେ ଆନିକରି ଖୁଚି ଦେଇଛନ୍। ସତେ କାଁ? କେନ ବାଲ୍ ଗୁଡ଼ା ଦୁ ଘିନି ଆନିକରି ଲଗେଇ ଦେଇଛନ୍। ହଁ। ଆର୍ ମୁଇଁ କୃଷ୍ଣଚନ୍ଦ୍ର ଭଗବାନ ବୋଲିକରି କହୁଛନ୍ ଦେଖ ତ। ସତେ ଲୋ। ହେ, ହେ। ଯେ ଆମର ବିଶ୍ୱାସ ନାଇଁ ପିଲାକେ। ଶୁନ ତ। ହଁ, ହଁ। ତମେ ବିଶ୍ୱାସ କର କି ନି କର? ହଁ, ହଁ। ଇଆଡୁ ଯେନ୍ ବ୍ରହ୍ମାସ୍ତ୍ର ଯାଇଛେ ହେଟାକେ ଫିର। ସତେ କାଁ? ହଁ। ହେ କଥା କହିଦେଲେ ତମେ ତମର ଘରକେ ଯିବ ତ। କାଁ ବୋଲୁଛୁ? କାଁ ବୋଲୁଛୁ? ଯିମୁ ଗୋ, ଯିମୁ। ଆଗୋ। ଆମେ ଘରକେ ଯିମୁ। ଆମେ ପଲାମୁ। ପଲାମୁ। ସତେ? ହଁ। ନାନୀ ଲୋ। କହିଦେବା ନାଇଁ କାଁ? ହଁ, ହଁ। ଆର୍ ଶ୍ରୀ ରାଧା କହନ୍ତି ଶୁଣ ମୋହନ, ରାଧା ଚନ୍ଦ୍ରସେନ ବିବାହେ ଖ୍ୟାନ। ହଁ। ଆର୍ ଶ୍ରୀ ରାଧା କହନ୍ତି ଶୁଣ ମୋହନ, ରାଧା ଚନ୍ଦ୍ରସେନ ବିବାହେ ଖ୍ୟାନ। ବୃଷଭାନୁ ପତ୍ନୀ କୀର୍ତ୍ତିଦା ନାମ, ଆର୍ ଚନ୍ଦ୍ର ସୁଷେଣ ପତ୍ନୀ ଜଟିଳା ନାମ ଯେ, ଆର୍ ଦୁହେଁ ଥିଲେ ଅପୁତ୍ରିକ। ହଁ। ଆର୍ ରାଇ ଦାମ୍ବୋଦର ସେବା କରୁଥିଲେ। କାଁ ହେଲା ଲୋ ନନୀ? ନନୀ ଲୋ। କାଁ କଲା ମୋ ନନୀକେ ଇଟା କହ ତ। ମୁଇଁ କାଁ କଲି ରେ ମା? ଆର୍ କେନ୍ତା ସେନେ ଏନ୍ତା ହେଲେ? ଦେଲି ଢୋଟ୍ ଖଡ଼ାରେ ଖଡ଼େ କୁଟି ଯେନ୍ତା ତ ଛେତ୍ ହେଇଗଲା। ନନୀ ଲୋ, କାଁ ହେଲା ବୋଲୁଛେ? ଆମ ନନୀଟା କାଁ ହେଲେ ଗୋ? ନନୀ ଲୋ, ଏ ନନୀ, ନନୀ ଲୋ, ଏ ନନୀ। ଇଟା ବୋଲେ ଉଷୋ ଦେବାକେ ପଡ଼ବା। କାଁ ହେଇଥିଲା ଲୋ ନନୀ? କେନ୍ତା ଲାଗୁଥିଲା ଆଜି? ସତେ? କେନ୍ତା କରି ଜାନଲ ତମେ ମୂର୍ଛା ହେଇଥିଲ ବୋଲି? ହେ ସପନୁ ଥିଲା ଆଜି। ସତେ କାଁ? ସପନ ଦେଖୁଥିଲା ମୂର୍ଛା ହେଇଛେ ବୋଲି। ଯେ ଗୁଟିଏ କଥା, ବାବୁ ଘରେ ପଚରେ ରାଧା ଏବଂ ଚନ୍ଦ୍ରସେନା ପ୍ରକୃତରେ ବିବାହ ହେଇଛନ୍ କି ନାଇଁ ବୋଲି କରି। ହଏ, ହଏ। ଆର୍ ଶ୍ରୀ ରାଧା କହନ୍ତି ଶୁଣ ମୋହନ, ରାଧା ଚନ୍ଦ୍ରସେନା ବିବାହେ ଖ୍ୟାନ। ବୃଷଭାନୁ ପତ୍ନୀ କୀର୍ତ୍ତିଦା ନାମ। ଆର୍ ଚନ୍ଦ୍ର ସୁଷେଣ ପତ୍ନୀ ଜଟିଳା ଜାନ ଯେ, ଆର୍ ଦୁହେଁ ଥିଲେ ଅପୁତ୍ରିକ। ଆର୍ ରାଇ ଦାମ୍ବୋଦର ସେବା କରୁଥିଲେ। ଆର୍ ରାଇ ଦାମ୍ବୋଦର ସେବା କରୁଥିଲେ। ସେ ତ ଯମୁନାରେ ହୋଇ ଏକ ଗୋ ମୋହନ। ଗଡ଼ିଲା ଦିନ ଅନେକ। ଯେ ବାବୁ ଗୋ, ହଁ। ଯେ ସେ ବୃଷଭାନୁ ପତ୍ନୀ କୀର୍ତ୍ତିଦା ଏବଂ ଚନ୍ଦ୍ରସୁଷେଣ ପତ୍ନୀ ଜଟିଳା, ଏମାନେ ଦୁହି ଜଣ ଅପୁତ୍ରିକ ଥିଲେ। ତେଣୁକରି ସେମାନେ ରାଇ ଦାମୋଦର ସେବା କରୁଥିଲେ। ସେବା କରି କରି ଅନେକ ଦିନ ଗଡ଼ିଗଲା ପରେ କେନ୍ତା ହେଲା ଜାଣିଛ? କେନ୍ତା ହେଲା? ଆର୍ ରାଇ ଦାମୋଦର କୃପା ବଳରେ ଏକା ସଙ୍ଗେ ଗର୍ଭବାସ ହୋଇଲେ। ହଁ। କୀର୍ତ୍ତିଦା ରାଧାଙ୍କୁ ଜନ୍ମ କଲେ। ହଁ, ହଁ। ଆର୍ ଜଟିଳା ଗର୍ଭରେ ଚନ୍ଦ୍ରସେନା ଜନ୍ମ ହେଲେ ଯେ ଦିନେ ଯମୁନାରେ ହେଲେ ଭେଟ। ଆର୍ କୀର୍ତ୍ତିଦା ବୋଲେ ମୁଁ ଝିଅ ଜନ୍ମ କଲି। ଆର୍ କୀର୍ତ୍ତିଦା ବୋଲେ ମୁଁ ଝିଅ ଜନ୍ମ କଲି। ଆର୍ ଜଟିଳା ବୋଲେ ମୋର ପୁତ୍ର ଗୋ ମୋହନ। ଜଟିଳା ବୋଲେ ମୋର ପୁତ୍ର। ଯେ ବାବୁ ଗୋ। ହଁ। ଯେ ଯେତେବେଲେ ଜଟିଳା ଗର୍ଭରେ ଚନ୍ଦ୍ରସେନା ଜନ୍ମ ହେଲେ, ହଁ, ହଁ। ସେ କୀର୍ତ୍ତିଦା ଗର୍ଭରେ ରାଧା ଜନ୍ମ ହେଲେ। ହଁ, ହଁ। ଦିନେ ଯମୁନାରେ ଯେତେବେଲେ ଭେଟ ହେଲେ, ସେ ଜଟିଳା ଏବଂ କୀର୍ତ୍ତିଦା, ଯେ ସେନେ କେନ୍ତା ହେଲା ଜାନଛ? କେନ୍ତା କଲେ? ଆର୍ ଜଟିଳା ବୋଇଲେ, ଶୁଣ ସଙ୍ଗାତ, ମୋ ପୁତ୍ର ପାଇଁ ତୋ ଝିଅ ଦେବୁ ତ? ହଁ, ହଁ। ପୂର୍ବରୁ ଏ କଥା ଥିଲା କ ସତ୍ୟ? ଆର୍ ଯହୁଁ ରାଧା ଯୌବନ ପ୍ରାପ୍ତ ଯେ ରାଧା ଚନ୍ଦ୍ରସେନା ଜାନ ଆର୍ ବିବାହ ଯୋଜନା ପିତା ମାତା କଲେ। ଆର୍ ବିବାହ ଯୋଜନା ପିତା ମାତା କଲେ। ଆର୍ ମଙ୍ଗଳ ଆଳତି ବେଲେ ବୃହସ୍ପତି ସେଠାରେ ଯାଇ ମିଳିରେ। ଯେ ବାବୁ ଗୋ। ହଁ। କାଇଁ ହେଇଛି ଜାନିଛ? କାଁ ହେଇଛି? ଯେତେବେଲେ ରାଧା ଏବଂ ଚନ୍ଦ୍ରସେନା ଯୌବନ ହେଇଗଲେ, ହଁ, ହଁ। ତାଙ୍କ ବିବାହ କରବାର ଲାଗି ସ୍ଥିର ହେଲା। ସ୍ଥିର ହେଲା। ହଁ, ହଁ। ଏବଂ ଖଡ଼ି ପାଞ୍ଜି ଲଗନ ଦେଖାଲେ। ହଁ। ତମେ ପଚରଉଥିଲ ଯେ ରାଧାଙ୍କର କେନ୍ ରାଶି ଏବଂ ଚନ୍ଦ୍ରସେନାଙ୍କର କେନ୍ ରାଶି ବୋଲି। ହଁ, ହଁ। କହି ଦଉଛ ଶୁଣ ତ। ହଁ, କହ। ବାବୁ ଗୋ, ଆର୍ ରାଧାଙ୍କର ବିଛା ରାଶି ଯେ ଜାଣ, ଚନ୍ଦ୍ରସେନାର ମେଷ ରାଶି ଯେ ପୁଣ। ଏ ଦୁହେଙ୍କ ଯଦି ବିବାହ ହେବ, ଚନ୍ଦ୍ରସେନାର ନିଶ୍ଚୟ ମୃତ୍ୟୁ ଘଟିବ ଯେ। ଆର୍ ତା ଚୁଣି ଚନ୍ଦ୍ର ସୁଷେଣ ଆର୍ ନ କରିବି ବୋଲି ମନେ ଭୟ କରି, ଆର୍ ନ କରିବି ବୋଲି ମନେ ଭୟ କରି, ଆର୍ ସେ ତ ଗଲେ ଘର ରଣ୍ୟ ଗମନ। ବାଟରେ ଦେଖିଲେ କୃଷ୍ଣ। ଯେ ବାବୁ ଗୋ, ହଁ। ଯେତେବେଲେ ତାଙ୍କର ଖଡ଼ି ପାଞ୍ଜି ଯେତେବେଲେ ଲଗନ ଦେଖା ହେଲା, ପଣ୍ଡିତମାନଙ୍କୁ ଡାକିକରି ଯେତେବେଲେ, ଜ୍ୟୋତିଷମାନଙ୍କୁ ଡାକିକରି ଯେତେବେଲେ ଲଗନ ସୁଝାଲେ, ସେନେ କାଁ ହେଇଛେ ଜାନିଛ? କେନ୍ତା ହେଲା? ଯେ ସେ ଜ୍ୟୋତିଷ କାଏଁ ବୋଇଲେ ଜାନିଛ? ହଁ, ହଁ। ରାଧା ଏବଂ ଚନ୍ଦ୍ରସେନା, ଜଣେ ହଉଛି ମେଷ ରାଶି, ଜଣେ ବୃଷ ରାଶି, ତେଣୁକରି ଦୁହି ଜଣକୁ ଯଦି ବିବାହ କରାଯିବା, ଚନ୍ଦ୍ରସେନାର ନିଶ୍ଚୟ ମୃତ୍ୟୁ ଘଟବା ବୋଲିକରି କହିଲେ। ତେଣୁକରି ତାଙ୍କର ପିତା ଚନ୍ଦ୍ର ସୁଷେଣ, କେତେ ଦୁଃଖ କଷ୍ଟରେ ମୁଇଁ ଗୁଟେ ପୁତ୍ର ପାଇଛେଁ, କେତେ ତପସ୍ୟା କରି କରି ମୁଇଁ ଗୁଟେ ପୁତ୍ର ପାଇଛେଁ। ହଁ। ଅକାରଣେ ତାର ଜୀବନଟା ଯଦି ଚାଲିଯିବା ବୋଇଲେ, ମୁଇଁ କାହାର ମୁଖ ଦେଖିକରି ବଞ୍ଚମି? ହଁ, ହଁ। ବୋଲିକରି ସେମାନେ ଘୋର ଅରଣ୍ୟକେ ଯେତେବେଲେ ଯାଇଛନ୍, ସେ ସମୟରେ କାଁ ହେଇଛେ ଜାନିଛ? ହଁ, ହଁ। ସେ ସମୟରେ କାହାକେ ଦେଖିଛନ୍? କାହାକେ? ତମକୁ ଇ କପଟିଆ କୃଷ୍ଣଙ୍କୁ ଦେଖିଛନ୍। ମତେ? ହଇ, ହଇ। ହେନ୍ତା ସୁର ହଉଛେ କି ନାଇଁ? ବାବୁରେ, ମୁଇଁ ଭୁଲି ଯାଇଥିଲି ପିଲା। ମତେ ପରେ ଦେଖିଥିଲି। ଯେ ତମେ କାହାକେ ବିହା ହେଇଥିଲ? ଯେ କାଁ ହେଇଥିଲା ଶୁଣୁ ତ। କହିଦିଅ। ଯେତେବେଲେ, ହଁ, କୃଷ୍ଣଙ୍କୁ ଦେଖିଲେ, ସେ ଚନ୍ଦ୍ର ସୁଷେଣ କୃଷ୍ଣଙ୍କୁ ସବୁ କଥା କହିଲେ। ହଏ। ତେଣୁକରି ସେନେ କୃଷ୍ଣ କାଁ ବୋଇଲେ ଜାଣିଛ? କୃଷ୍ଣ ବୋଇଲେ, ଅନ୍ୟ ପୁରୁଷ ସଙ୍ଗେ ଯଦି ରାଧାଙ୍କୁ ବିବାହ କରବ, ହଁ, ଏବଂ ଚନ୍ଦ୍ରସେନାଙ୍କୁ ଆଣିକରି ଦେଲେ, ଚନ୍ଦ୍ରସେନାର ମୃତ୍ୟୁ ନାଇଁ ଘଟେ ବୋଲିକରି କହିଲେ। ସତେ କେଁ? ସେ ସମୟରେ ସେ ଚନ୍ଦ୍ର ସୁଷେଣ କାଁ ବୋଇଲେ ଜାଣିଛ? କାଁ ବୋଇଲେ? ମୁଇଁ କେନକେ ଗୁଟେ ପୁରୁଷଟେ ନେଇ ଯିମି ବୋଇଲେ, ଆର୍ ସେନେ କାଁ କଲେ ଜାଣିଛ? ଆର୍ କୃଷ୍ଣଙ୍କୁ ଆଣି ବିବାହ କରାଇଲେ, ବିବାହ ହୋଇ ଚନ୍ଦ୍ରସେନାଙ୍କୁ ଦେଲେ। ତା ସେ ବାବୁ ଗୋ, ହଁ, ହଁ। ଅନେକ ଆଜ୍ଞା ମାନଙ୍କର ମନରେ ବି ପ୍ରଶ୍ନ ଥିସି ଯେ ରାଧା ଏବଂ ଚନ୍ଦ୍ରସେନା ପ୍ରକୃତରେ ବିବାହ ହେଇଛନ୍ କି ନାଇଁ? ହଁ, ହଁ। ନାଇଁ ହେ ବିବାହ। ଯେ ସର୍ବପ୍ରଥମରେ ରାଧାଙ୍କର ସହିତ କୃଷ୍ଣଙ୍କୁ ବିବାହ କରିଛନ୍। ତାରପରେ ଚନ୍ଦ୍ରସେନାଙ୍କୁ ଦେଇଛନ୍, ଖାଲି ରଖିଛନ୍ ସେମାନେ। ସେଟା ପୂର୍ବ ଜନ୍ମର ଫଳ। ତେଣୁକରି କାହିଁ ଜାଣିଛ? ହଁ। ଆର୍ କୃଷ୍ଣଙ୍କୁ ଆଣି ବିବାହ କରାଇଲେ, ବିବାହ ହୋଇ ଚନ୍ଦ୍ରସେନାଙ୍କୁ ଦେଲେ। ରାଧା ଚନ୍ଦ୍ରସେନା ରହିଲେ ଜାଣ, ଆର୍ କୃଷ୍ଣ ଚଲିଲେ ନିଜ ସଦନ ଯେ, ଆର୍ ଏପରି ବିବାହ ଚରିତ୍ର। ଇଟା କେନ୍ଥିରେ ପ୍ରମାଣ ଅଛେ ଜାଣିଛ? ଆର୍ କୃଷ୍ଣ ରସାମୃତ ଚାଚେରୀ ଲୀଳାରେ, କୃଷ୍ଣ ରସାମୃତ ହେଲା ଚେରି ଲୀଳାରେ। ଆର୍ ଅଛଇ ବିଭା ଚରିତ ଗୋ ମୋହନ। ବିପିନ ପଦ ଜଳେ ତ। ଅଛଇ ବିଭା ଚରିତ ଗୋ ମୋହନ। ବିପିନ ପଦ ଜଳେ ତ। ନାନୀ ଲୋ, କେନ୍ତା କର୍ମା ବୋଲଛେ। ଆର୍ ସମସ୍ତ ଉତ୍ତର ଶୁଣିନ ରାଧିକା କବାଟକୁ ଖୋଲି ଦେଲେ। କବାଟକୁ ପଶିଲେ ଶ୍ରୀକୃଷ୍ଣ। ଏ ମା, ରାଧିକା ପାଛୋଟି ନେଲେ। ଭଲେ ଥ ଲୋ ନନୀ, ଭଲେ ଥ। ଭଲେ ଥ ବେଲେ ନି ଭାଇ। ହଁ, ହଁ। ମୋର୍ ମାଉସୀ ସେ ସଞ୍ଜ ପହରୁ ସକାଳ ପାଇଗଲା। ସେ ରାଧା କୃଷ୍ଣଙ୍କର ସେବା କର୍ମି ବୋଲି କେତେ ଆଶା କରିଥିଲେ। ଆର୍ ମୁଇଁ